ທຸກສິ່ງທຸກຢ່າງມີຄ່າຂອງໂຕຂອງມັນເອງເດີຄັບ ຜົມຈະເວົ້າໃຫ້ຟັງ ກໍສ່ຳດອກແຄນີ້ລະ. ຖ້າຄົນເຫັນຄຸນຄ່າຂອງມັນນະ ມັນຊິດູດີທີ່ສຸດເລີຍ. ບາງຄົນກໍວ່າມັນເປັນຢາ ບາງຄົນກໍວ່າ ໂອ້ຍ ຫາກິນຍາກມາກ ດອກແຄແນວນັ້ນແນວນີ້. ແລກໆ ຜົມກໍບໍ່ຄ່ອຍສົນໃຈປານໃດດອກ ເພາະວ່າມັນຂົມຄືກັນລະ ມອງຄືກັນລະ. ແຕ່ວ່າບາດນີ້ຜົມລວກໄວ້ ເຮັດໄວ້ ໃສ່ຫຍັງກໍ ທັບເປີແວບໍ ລວກໄວ້ຈືດໆ ຈັກໜ້ອຍໜຶ່ງ ເອົາເມືອໃຫ້ພໍ່ແມ່ຜົມກິນຢູ່ບ້ານ ບາດມາໃຫ້ຍາດພີ່ນ້ອງຜົມ ໂອ້ຍ ເຂົາເຈົ້າໂລດແຊບ ເຂົາເຈົ້າໂລດພູມໃຈ ຜົມໂລດ ໂອ້ ມີຄວາມມຸ່ງໝັ້ນ ຢາກເຮັດໃຫ້ເຂົາເຈົ້າກິນອີກ. ເອົ້າ ໄປລວກກັນບາດ. ນີ້ລະ ກໍເລີຍໄດ້ເກັບມາໄວ້ ໄປເກັບຄູ່ມື້ຄູ່ມື້ເລີຍ ເພາະວ່າເອົາເມືອບ້ານເມືອຫຍັງນີ້ ເມືອຖ້າພໍ່ຖ້າແມ່ກິນນະ ຜົມລວກໄວ້ແລ້ວອັດເຂົ້າຊ່ອງຟຣີດໄວ້ຕົວະຄັບ ແລ້ວກໍໃສ່ທັບເປີແວເມືອໃຫ້ເບິ່ງຕົວຢ່າງ ເມືອໃຫ້ພໍ່ໃຫ້ແມ່ຜົມກິນ. ໂອ້ຍ ພໍ່ແມ່ຜົມກິນກັບປົ່ນກັບຫຍັງແຊບຄືຫຍັງນີ້. ເອົ້າ ຈັ່ງວ່າຜົມເຮັດໄວ້ນີ້ລະ ມັນມີຄຸນຄ່າຂອງໂຕຂອງມັນເອງ ທຸກສິ່ງທຸກຢ່າງມີຄຸນຄ່າຂອງໂຕມັນເອງຕົວະຄັບ. ເຮັດເອົາ ສ້າງເອົາ ຄົນເຮົາ ຢ່າໄປເຮັດຊົ່ວໃຫ້ຜູ້ອື່ນກໍພໍ.